ຟິວ ໂຟເດັນ ສັດໃສ່ໃນນາທີບາບ ຊ່ວຍໃຫ້ທັບເພື່ອໃບສີຟ້າ ແມນເຊັສເຕີ ຊິຕີ້ ເປີດບ້ານສຽນຊະນະ ລີດ ຢູໄນເຕັດ ດ້ວຍສະກໍ 3 ປະຕູຕໍ່ 2 ທະຍານຂຶ້ນລັງອັນດັບທີ 2 ຂອງຕາຕະລາງສຶກພຣີເມຍລີກ. ໂດຍສຶກພຣີເມຍລີກຄູ່ນີ້ເລີ່ມເກມມາໄດ້ພຽງ 1 ນາທີ ທາງຝັ່ງມາຕິອຸດ ນູເນດ ກໍແອສຊິດໃຫ້ທາງຝັ່ງຟິວ ໂຟເດັນ ສັດເຂົ້າໄປ ທຳໃຫ້ທັບເພື່ອໃບສີຟ້າ ແມນເຊັສເຕີ ຊິຕີ້ ອອກນຳທາງຝັ່ງລີດ ຢູໄນເຕັດ ດ້ວຍສະກໍ 1 ປະຕູຕໍ່ 0 ພຽງ 1 ນາທີແລກ. ຖັດມາໃນນາທີ 25 ທາງຝັ່ງທັບເພື່ອໃບສີຟ້າ ແມນເຊັສເຕີ ຊິຕີ້ ກໍໄດ້ເຮອີກຄັ້ງຈາກທາງຝັ່ງກວາດິໂອ ສັດເຂົ້າໄປ ທຳໃຫ້ເຮືອໃບສີຟ້າ ແມນເຊັສເຕີ ຊິຕີ້ ໜີຫ່າງລີດ ຢູໄນເຕັດ ດ້ວຍສະກໍ 2 ປະຕູຕໍ່ 0 ໃນນາທີ 25. ໂອ້ໂຫ ສຸດໆ ຈິງໆ ທາງຝັ່ງເຮືອໃບສີຟ້າ ແມນເຊັສເຕີ ຊິຕີ້ ແລະ ໃນ 45 ນາທີແລກກໍເປັນທາງຝັ່ງເຮືອໃບສີຟ້າ ແມນເຊັສເຕີ ຊິຕີ້ ທີ່ອອກນຳທາງຝັ່ງລີດ ຢູໄນເຕັດ ດ້ວຍສະກໍ 2 ປະຕູຕໍ່ 0. ມາຕໍ່ໃນເຄິ່ງຫຼັງ ພໍນາທີ 49 ທາງຝັ່ງທີມທີ່ມາເຢືອນກໍໄດ້ເຮຈາກທາງຝັ່ງໂດມິນິກ ສັດເຂົ້າໄປ ທຳໃຫ້ທາງຝັ່ງລີດ ຢູໄນເຕັດ ໄລ່ມາດ້ວຍສະກໍ 1 ປະຕູຕໍ່ 2. ໂອ້ໂຫ ສຸດໆ ຈິງໆ. ຖັດມາໃນນາທີ 68 ທາງຝັ່ງລີດ ຢູໄນເຕັດ ກໍມາຕາມຕີສະເໝີຈາກທາງຝັ່ງລູກັສນັ້ນເອງ ທີ່ເຂົາສັດຈຸດໂທດຕິດເຊັບດອນນາລຸມາ ແຕ່ກໍຍັງຕາມຊ້ຳໄດ້ ທຳໃຫ້ທາງຝັ່ງລີດ ຢູໄນເຕັດ ຕາມຕີສະເໝີດ້ວຍສະກໍ 2 ປະຕູຕໍ່ 2 ໃນນາທີ 68. ໂອ້ໂຫ ສຸດໆ ຈິງໆ ທາງຝັ່ງລີດ ຢູໄນເຕັດ ແລະ ຫຼັງຈາກນັ້ນທັງສອງທີມກໍຈະຈົບລົງດ້ວຍຜົນສະເໝີກັນທີ່ 2 ປະຕູຕໍ່ 2 ແຕ່ສຸດທ້າຍແລ້ວທາງຝັ່ງຟິວ ໂຟເດັນ ກໍມາສັດໃສ່ໃນນາທີບາບ ໃນນາທີ 90 ບວກ 1 ທຳໃຫ້ທາງຝັ່ງທັບເພື່ອໃບສີຟ້າ ແມນເຊັສເຕີ ຊິຕີ້ ເປີດບ້ານສຽນຊະນະທາງຝັ່ງລີດ ຢູໄນເຕັດ ດ້ວຍສະກໍ 3 ປະຕູຕໍ່ 2. ໂອ້ໂຫ ສຸດໆ ຈິງໆ ທາງຝັ່ງທັບເພື່ອໃບສີຟ້າ ແມນເຊັສເຕີ ຊິຕີ້. ສະຖິຕິຫຼັງເກມ ທາງຝັ່ງເຈົ້າຖິ່ນຢ່າງທັບເພື່ອໃບສີຟ້າ ແມນເຊັສເຕີ ຊິຕີ້ ຄອງບອນໄປເຖິງ 62 ເປີເຊັນ ສ່ວນທາງຝັ່ງທີມທີ່ມາເຢືອນຢ່າງລີດ ຢູໄນເຕັດ ພວກເຂົາຄອງບອນໄປພຽງ 38 ເປີເຊັນ. ໃນເກມນີ້ທາງຝັ່ງເຮືອໃບສີຟ້າ ແມນເຊັສເຕີ ຊິຕີ້ ສ້າງໂອກາດຍິງເຖິງ 18 ຄັ້ງ ເຂົ້າກອບ 9 ຄັ້ງ ເປັນ 3 ປະຕູ. ສ່ວນທາງຝັ່ງທີມທີ່ມາເຢືອນໃນເກມນີ້ ພວກເຂົາສ້າງໂອກາດຍິງພຽງ 9 ຄັ້ງ ເຂົ້າກອບ 4 ຄັ້ງ ແລະ ເປັນ 2 ປະຕູ. ຫຼັງຈາກໃນເກມນີ້ທາງຝັ່ງເຮືອໃບສີຟ້າ ແມນເຊັສເຕີ ຊິຕີ້ ສາມາດເກັບໄດ້ 3 ຄະແນນ ທຳໃຫ້ພວກເຂົາທະຍານຂຶ້ນລັງຮອງຈ່າຝູງຂອງສຶກພຣີເມຍລີກ. ຫຼັງຈາກທີ່ຜ່ານໄປແລ້ວ 13 ນັດ ພວກເຂົາມີ 25 ຄະແນນ ມີລູກໄດ້ເສຍບວກຢູ່ 15 ເຊິ່ງຕາມຫຼັງທາງຝັ່ງປືນໃຫຍ່ອາເຊນອລ ທີມຈ່າຝູງຢູ່ 4 ຄະແນນ ແຕ່ວ່າພວກເຂົາແຂ່ງມາກກວ່າ 1 ນັດ. ສ່ວນທາງຝັ່ງລີດ ຢູໄນເຕັດ ໃນເວລານີ້ລັງຢູ່ໃນອັນດັບທີ 18 ຂອງຕາຕະລາງສຶກພຣີເມຍລີກ ມີພຽງ 11 ຄະແນນ ມີລູກໄດ້ເສຍຕິດລົບຢູ່ 12.